ନେତା ଫେର୍ ଦରମା ପାଉଛେ ନା, ଲାଖେ ଟଙ୍କା। ଲାଖେ ଟଙ୍କା ଦରମା ପାଇଲା ଏମଏଲଏ ଗୁଟେ ଯେ କାଣା ହେଲା ବୋ ବାବୁ, ଶୁନ୍ ତ। ଏମଏଲଏ ଗୁଟେ ଇଲେକ୍ସନରେ କେତେ ଟଙ୍କା ଖର୍ଚ୍ଚ କରୁଛେ? 3 କୋଟି, 4 କୋଟି, 5 କୋଟି, 10 କୋଟି ଖର୍ଚ୍ଚ କରୁଛନ୍ ଆମର ଇନେ, ଆମର ଓଡ଼ିଶାର ଲାଗି। ମୁଇଁ ମୋର୍ ହାତେ ବାଣ୍ଟିଛେ, ବାଣ୍ଟିଛେ, ବାଣ୍ଟିଛେ। ବାଣ୍ଟିଛେ ତ? ବାଣ୍ଟିଛେ। ଯେନ୍ 5 କୋଟି, 10 କୋଟି ଯେନ୍ ଖର୍ଚ୍ଚ କରୁଛେ, ନେତା ମାସକୁ ଲାଖେ ଲାଖେ ଦରମା ପାଇଲା, 12 ମାସକେ 12 ଲାଖ, 5 ବର୍ଷକେ 12 ପଞ୍ଚା 60, 60 ଲାଖ ଲାଭ ପାଇଲା। ଇ ଯେନ୍ 10 କୋଟି ଖର୍ଚ୍ଚ କରୁଛେ, କେନୁ ପାଉଛେ ପଇସା? ପିସି ପୁସା ନାଇଁ ଯାଉଥିବା ଫେର୍ ଏଟା। ପିସି ପୁସା ବୁଝିଲ କି ନାଇଁ? ନେତା ଇଟା ବିଜନେସ୍ ଆଏ ସେ, 10 କୋଟି ଯଦି ଇନଭେଷ୍ଟ କରିଛେ, ସେ 50 କୋଟି ଇନକମ୍ କରବା। ତ ହେଥିର୍ ଲାଗି ଭୋଟ ଦେବାରଟା କାହାକେ ଗୁଟେ ପସନ୍ଦ କରିକି ସେଟା ଅଲଗା ଜିନିଷ, କିନ୍ତୁ ନେତାର ଲାଗି ପାଗଲ ହେଇକି ଜୀବନ ଦେବାରଟା ନାଇଁ କାଁ, ହେତ୍କି ନାଇଁ କର। ନାଇଁ। ଫସିଯିବ। ହେଲେ ବି ଆମର୍ ନେତା ବହୁତ ଭଲ୍। ଏ ଭଲ୍ କିଏ ନାଇଁ ବୋଲଛେ? ରାତି 2 ବଜେ ବି ଫୋନ କଲେ ଉଠାସି ପୁରା, ହେତାର୍ ଲାଗି ଆମେ ଜୀବନ ଦେଇଦେମୁ। ତ ତୁଇ ଜୀବନ ଦେ, ଆର୍ ତାହାକେ କହେବୁ କେବେ ତୋର୍ ଲାଗି ଜୀବନ ଦେବାକେ ପଡ଼ଲେ ବି ଆସବା। ତୁଇ ମରିଗଲେ ତୋର୍ ବାସ୍ ଏଥିରେ ନାଇଁ ପଚରା ନେତା। ଜାନଛୁ କି ନି? ତ ହେଥିର୍ ଲାଗି ଭୋଟ ଦିଅ ପସନ୍ଦ କରିକିରି, କିନ୍ତୁ ପାଗଲ ନାଇଁ ହୁଅ ନେତାର ଲାଗି।